ཡུ་ཊུབ་ཆེ་ནལ་གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དུས་ཡུན་རིང་ཞིག་སྟིང་ན་དེ་ནས་དེ་རིང་ང་ཏང་ཡང་གཟའ་ཉི་མ་ཡིན་ནོག། གཟའ་ཉི་མ་ཡིན་མཁན་པོ་ཡ་སེ་ངེད་ཅག་རང་སྐུ་མདུན་ལ་མཇལ་ཆ་སི་ཡང་སྐབས་ཤིག་ཐོབ། ཡང་ཚང་མ་མཁྱེན་མཁྱེན་པ་ནོག། ཡེ་སོང་སྔན་ལ་ངའི་མཛའ་བོ་རེ་ཡ་ཏོ་རེ་ཤེས་མཁན་རེ་མ་མང་པོ་ཡིས་དེ་ནས་ད་ཁྱེད་རང་མ་ན་ཆ་ག་ཆོ་ཡེ་མ་ན་མང་པོ་མ་ཟེར། མ་ན་ཁྲེལ་ལང་ཁྲེལ་འདུག་མ་མང་པོས། དེ་ནས་དེ་དྲར་ནང་དེ་ཚང་མ་ཅི་ད་ད་དོ་སང་རྒྱལ་རབས་རེ་སྐོར་ལ་ཆོས་རེ་སྐོར་ལ་བླ་མ་སྐྱེས་བུ་དམ་པ་རེ་སྐོར་ལ་དེ་ཟུག་རེ་རྒྱ་ལ་རེ་ཟེར་རང་ཅི་ཡ་མོལ་མཁན་ནི་སྤ་སྤེ་མང་པོ་ཡོང་མཁན་པོ་ལ་བརྟེན་ནས། དེ་ནས་ངས་ཁྱེད་ནང་རྒྱལ་སྲས་ཞི་བ་ལྷའི་རྣམ་ཐར། རི་རྫོང་བླ་མ་ཚུལ་ཁྲིམས་ཉི་མའི་རྣམ་ཐར་ཁག་དང་པོ་གཉིས་པ་གསུམ་པ་ཆོས་སི་ཁག་གསུམ་ཡིན་ན་ངེད་ཅག་རང་གཤམ་ན་སྙན་ལམ་མ་ཕུལ་པིན། འི་རྣམ་ཐར་ཀུན་ལ་ཁྱེད་ནང་མ་བདེན་པའི་མ་གཟིགས་མཁན་མང་པོ་ཡོང་བསམ་སེ་རེ་བ་ཡོད་པིན། ཅི་ཡ་ཟེར་ན་མ་སྤ་སྤེ་མ་མང་པོ་ཡོང་འདུག་འི་ཙོགས་སུ་གཏོང་མོ་ནི། ཡིན་ནའང་ཙམ་ཅིག་ཧེ་མི་ཞུགས་པ་ཆ་ནི་དྲར་ཀུན་ལ་ཁྱེད་ནང་གཟིགས་མཁན་ན་ཉན་མཁན་ཡོད་པིན། འི་རྣམ་ཐར་ཀུན་ལ་དེ་ཙམ་ཞིག་མ་མང་པོ་ཁྱེད་ནང་ཐུགས་ཐད་མ་ཐད་ད་ཡིན་ནའང་ཡ་དུས་སི་འགྱུར་བ་ཡིན་ནའང་ཡ་དང་དེ་རིང་མི་ཚང་མ་ཁྱེད་ནང་མ་གཞོང་པོ་སྐྱོད་དེ་ནང་ཅི་ནའང་མ་མང་པོ་ཁྱེད་ནང་འི་བླ་མ་སྐྱེས་བུ་དམ་པ་ཀུན་ནི་རྣམ་ཐར་ཀུན་ལ་མ་གཟིགས་མཁན་མ་མང་པོ་དེ་ནི་མ་སྐྱོད་ཙོག་ཡོད་པ་ས་ད་ངས་བསམ། ད་དང་དེ་རིང་ཚང་མ་ཁྱེད་ནང་ཡང་འི་རྣམ་ཐར་ན་དེ་ཚང་མ་ཡང་ཐུགས་སུ་ནན་ཐིག་འདུག། དེ་ནི་ཡང་ཐུགས་གསོ་ཆ་སི་ཕི་ཡ། ཐུགས་ཡང་སི་ཕི་ཡ་ཁྱེད་ནང་དེ་རིང་ང་ཏང་ཡང་ཧེ་མི་ཞུགས་པ་ཆ་ནི་དྲར་གྱི་ཅིག་ཅིག་ཡང་གོ་མ་ན་ཁུར་རི་ཁྱོངས་སེ་ཡི་ཡང་སྐུ་མདུན་ན་མཇལ་ཡིན་བསམ་མཁན་ཅིག་སོང་། དེ་ནི་ང་ངེད་ཅག་ཚང་མ་ཧེ་མི་ཞུགས་པ་ཆ་ནི་དྲར་ཅིག་དེ་རིང་བསམ་འཆར་ལ་ཁུར་ཡིན། སྔན་ལ་ཞུ་ཞུས་པ་ནོག། ཧེ་མི་ཞུགས་པ་ཅན་པ་ཚང་མ་ཁྱེད་ནང་སྤེ་ར་བཏང་ཆ་ལ་མ་ཇག་ཅན་ནང་མ་དེ་ནས་ཁོང་མ་ན་སྐོར་རེ་སལ་མཁན་ནང་ཡིན་ནོག། དེ་ནས་ང་ཏང་འུར་དི་ན་ཧ་ཟིར་ཇ་བབ་ཟེར་འདུག་པ་ལ་ང་ཏང་ཅིག་ཟེར་ན་དོ་ལ་ལན་པོ་ཁྱེད་ནང་ཁོང་ཨེག་མ་སྐད་ཅིག་ག་ཁྱེད་ནང་ལན་བཏང་ཉན་ཆ་ཡང་ལན་པོ་མ་ཇག་ཅན་བཏང་ཆ་ལ། སྐྱོད་པ་ཚ་ན་ཡིན་ན་ཙོགས་སེ་ཁྱེད་ནང་ད་ཟུག་ཞིག་ང་ངེད་ཅག་ན་ཧེ་མི་ཞུགས་པ་ཅན་སྐོར་དེ་རིང་བཤད་དེ། ཅི་སྐྱོད་ཀྱག་ཞུ་ན་ཧེ་མི་ཞུགས་པ་ཅན་ལ་ཁྱེད་ནང་གྲོང་པའི་ཅིག་ཅིག་ནང་ཡང་མ་ན་གྲོང་པ་ཆེན་མོ་ཅན་ཅིག་བན་ཅིག་ཅི་གཏོང་ཞིག་སྐོར་ལ་ཁྱེད་ནང་ཟེར་ལེན་གྱི་སྐྱོད་ཀྱག་ཡིན་ན་ནི་ཟེར་ལེན་གྱི་སྐྱོད་པ་དེ་གྲོང་པ་ཅིག་ཅིག་པོ་ཁྱེད་ནང་ཙ་པིག་མ་ཕྱུག་པོ་དེ་ཟུག་མེན་མཁན་ཅིག་ཡང་མ་ཁ་དྲག་པ་མེན་མཁན་ཅིག་ཡོད་པ་སང་ན། ཁོ་བ་ཁྱེད་ནང་ཙ་པིག་ཆ་རིག་ཆ་རིག་གྲོང་པ་ཡང་ཤུགས་ཤ་ཡུག་ཤན་དབང་ཅན་ང་ཏང་ཡོང་ནོག་པ་ད་ང་ཏང་ཡུལ་ལ་ཡང་སུའི་མ་རེ་རྒྱུག་མཁན་སུའི་ཉུང་བ་རེ་རྒྱུག་མཁན་དེ་འོ་ནི་ད་ཁོའི་བསམ་རྒྱ་སི་ན་ཁྱེད་ནང་མ་ཙ་པིག་ང་མགོ་སྐོར་བཏང་ང་དེ་འོ་ནི་མདུན་ལ་མ་ན་ཤག་ཞིག་ཡོང་ཅན་ཆ་མི་འདུག་བསམ་ཀྱག། ད་ཡུལ་ལ་འགོ་པ་མེན་པར་ཕྱི་མི་ཚུང་ཚེ་མང་པོ་འདུག་སེ། ཤག་ཤོ་ཆ་སི་ཀོ་ཤིས་བརྩོན་འགྲུས་ཤོས་ཀྱག་པ། ཡིན་ནའང་ཁོ་ཤག་ཞིག་མ་འོངས་པ་ས་ན་ཐག་ཅིག་མ་ཆོད་པ་ཡུལ་ལི་ག། ད་ཁོ་ཅི་ཅོ་ཅ་ནོག་བསམ་པ་འདི་ནི། ཁོ་ཁྱེད་ནང་ད་ཆ་རིག་བདེ་མོ་ཞིག་ན་ཡང་འདི་ག་མ་ན་ཙ་པིག་ཁ་ད་ལམ་སྟོན་བཏང་ཆ་ཡ་ཤག་སི་ན་ཁྱེད་ནང་གཞུང་ཡིག་མཛད་མཁན་ཅིག་མི་མཁས་པ་རིག་ཡང་མི་ཁག་ཅན་རིག་སྤྱི་ཅན་ཅིག་ཕི་ལོག་ཅིག་ན་ཡོངས་སེ་ཁྱོངས་སེ་འདི་ཤག་པོ་ཅོ་བཅུག་ན་མི་འགྲིག་ཨེ་བསམ་པ་སང་ན། ཡང་ན་ཁོ་རང་ཧེ་མི་ཞུགས་པ་ཅན་ན་མ་ཐག་རིང་ན་མེད་མཁན་ནི་ཡུལ་ཅིག་ན། དེ་ནི་ང་ཏང་སྐུ་དྲག་ཅིག་ཞུས་སེ་ཁྱོངས་ཀྱང་ངེ་རང་ནི། སྐུ་དྲག་ཅིག་ཞུས་སེ་ཁྱོངས་པ་ཙ་ན་སྐུ་དྲག་པོ་ཁྱེད་ན་མ་མཁས་པའང་ཡོད་ཀྱག་ཤག་ཟུག་ཅོ་ཆ་ལ། དེ་ནས་མི་བཟང་པོའང་ཡོད་ཀྱག་འཇིགས་པོའང་ཡོད་ཀྱག། དེ་ནས་ཁོ་སྐུ་དྲག་ཡིན་ཀྱག་ཁོང་རང་རང་བཞིན་ཡང་མི་ཡང་རྒྱ་ལ་བཟང་པོ་ཡོད་པ་སང་ན། དེ་ཁོ་ལ་ག་རུ་ཁོང་ཤག་ལ་སྐུ་དྲག་ཞུས་སེ་སྐུ་དྲག་པོ་ཞུས་སེ་ཁྱོངས་ན། དེ་ནས་ཤག་མི་འགྲིག་ཅན་ནང་ཁོ་མ་ན་མ་མེད་མཁན། དེ་ནས་ཁོང་མ་སྐྱུགས་པོ་ཡོད་ཀྱག་དོན་དག་པོ་དེ་ཁོ་ལ། ཡོད་པ་སང་ན་འོ་དེ་ཧེ་མི་སི་ཁྱིམ་མཚེས་སི་ཡུལ་ཅིག་ཅིག་ཅིག་ན་སྐུ་དྲག་ཅིག་ཞུས་སེ་ཁྱོངས་སེ་ན། དེ་ནས་ད་ཤག་པོ་ཁྱོ་ལ་ཧེ་མི་ཞུགས་པ་ཅན་ལ་སྐྱོད་སྐུ་དྲག། དེ་ནས་དེ་ངོ་ཤེས་ཡ། ཅང་མེ་ཡོག་ཅི་ཡ་ཡིན་ནང་ག་ངོ་ཤེས་ཡ་ཡིན་ནང་ད། སྐུ་དྲག་པོའང་ཕེབས། དེ་ཀ་ཁོང་བཞུགས་སེ་གདན་བཏང་སེ་སྡོད་པ་སེ། དེ་ནས་ཡུལ་ལི་འགོ་པ་མེན་པར་ཕྱི་མི་ཚུང་ཚེ་ཚང་མའང་ཕེབས། དེ་ནས་འོ་ནི་ཁོང་མི་འགྲིག་པའི་སྡེ་ན་སུ་ཡོད་ནང་དེ་མི་འགྲིག་པའི་སྡེ་ཡང་དེ་ཀ་ཕེབས། དེ་ནས་འདི་ཁོ་རང་དེ་ཀ་སོང་པ་སང་ན་ངེ་རང་ལས་ད་ཅི་སོང་ག་སོང་ག་ཟུག་སོང་ལོས་པ། མ་ན་དུ་མ་ན་ང་ཚོད་ཆ་མི་སྐྱེ་ནི་གོང་མ་མཁྱེན་མ་ན། ཉེ་རང་མ་ན་དེ་དང་ཐག་རིང་ན་ང་ཞུས་སེ་ཁྱོངས་སེན། ང་འདི་ཀ་ཤག་ཤིག་ཡོང་བསམ་སེ། དེའུ་ང་ན་མཉམ་པོ་མ་ན་གོབ་ནོན་སོང་ལེ། གོབ་ནོན་ཆེ་ཀ་མ་སོང་མ། ང་ཁེ་ན་ང་དེ་ཡུལ་ལི་ཕྱི་མི་ཐུག་ཚེ་གོ་བ་མེ་མར་ཚང་མ་ལ་ཞུས་པིན། ཡ་ཁོང་སང་ཡོངས་སེ་ཤག་ཤིག་བཅོས་པ། ང་ཤག་ཤིག་སེམས་ལ་དགའ་ཆ་ཞིག་དྲན་དྲེག་མ་ཐོབ་ས་མེད་ན། དེ་ཕི་ཉེ་རང་འདི་ཀ་ཞུས་སིན། ད་དེ་རིང་ངེད་ཅག་ཚང་མ་ཅི་མཛད་ནང་། ཡ་ཉི་ཞིག་ག་ཐག་ཆོད་ཆོད་ཆོད་ཆ་ནོག་མ་ན། ང་ཁེ་ན་མི་འོས་པེག་ཆ་མ་བཅུག་པ་དེ་ཟུག་དེ་ཟུག་སོང་། དེ་ཟུག་ཞིག་ཡིན། འདུ་ཅིག་ཐུགས་རྗེ་སྐྱབས་འཇུག་མཛད་ཞུས་སེ་ཞུས་པ་སང་ན་ད་སྤེ་ར་ཏེན་གཅིག་ཟེར་གཉིས་ཟེར་འདུ་ཨ་མ་འགྲིག་ཁོ་འདུ་ཅོ་ཁོ་ཨ་མ་ཅོ་ཁོ་འདུ་མ་ཅོ་ཁོ་འདུ་མ་འགྲིག་ཁོ་འདུ་མ་འགྲིག་ཟེར་པ་ད་ཁོ་བི་ཡིན་ནོག་པ་ཤག་སེ་ནང་ལ་ཅོ་འདུག་པ་ཞིག་བབ་ཅིག་ན་ཡ་ཉ་ནི་ཉ་ནི་མ་ལ་དུས་སང་མང་པོ་སོང་སྟོག་ཞག་ལང་སྐེམ་སེ་འགྲོ། འདི་མི་ཆེན་ནི་གོང་མའི་ཨ་མ་ན་སྐེམ་སི་གྲ་སྒྲིག་ཅིག་ཅོ་རྒྱལ་སྐེམ་ཅིག་ཁྱོང་བདེ་མོ་ཞིག་ན་ཟེར་པ་སང་ན་བདེ་མོ་ཞིག་ན་ཡང་དེ་ཙ་ན་སྔ་མའི་དུས་ལ་བདེ་མོ་ནོག་པ་ཧི་མི་སུ་པ་ཅང་མ་ན་ཡང་ཀལ་ཅར་ཅན་ཉེ་རང་ལེ་ཆབ་སྐྱན་བདེ་མེ་ན་པ་མ་ན་ཁོ་རང་ཆབ་སྐྱན་ནི་ན་དེ་ནས་སྐེམ་སིམ་ཤང་སིམ་མ། སྐེམ་ཁེས་མོ་ཕུ་ལག་སི་ཆང་དཀར་པ། སྐེམ་དེ་ཀ་ཁྱོངས་པ་སང་ན་ད་སྔ་མའི་དུས་ལ་ཁེ་ན་ང་ཏང་ཚང་མ་ཐུར་རྒྱུ་ཡིན་ནོག། དོན་སྐྱོག་པོ་མ་ན་སྣམས་སེ་སྐྱོད་ད་ནོག་པ་ག་རེ་ན་སུ་ན་ཤмུ་ལི་དོན་སྐྱོག་ཅིག་མ་ན་ཅན་སྣམས་སེ་སྐྱོད་ད་ནོག་སྔ་མའི་སྐྱོད་པ་ཅིག་ཡ། ད་སྐུ་དྲག་ཁེན་ད་དོན་སྐྱོག་པོ་ཅིག་ས་ལེ་ཟེར་པ་ཅིག་ལོ་ད་མ་ན་ཀོ་རེག་འདི་ཁུ་རེ་མ་འོང་མ་ན་ང་མོལ་ཀྱང་ངེ་ན་སྐུ་དྲག་པོ་དེ་མ་ན་ང་ནི་ཀོ་རེག་འདི་ཁུ་རེ་མ་འོང་ཟེར་པ་ཅིག་ད་དོན་སྐྱོག་ཅིག་ཆུང་མ་བང་གཏོང་ཤང་ཟེར་པ་ཅིག་ང་ཁུ་རེ་རག་པ་འདི་ན་ཁོ་པ་ན་ནི་ག་རེ་ཨི་ཁྲིག་ཁྲིག་ཅིག་སྐྱོད་དུ་ག་འོང་ལེ་སྐུ་དྲག་ཁེན་ཟེར་པ་སང་ན་འགྲིག་པ་འགྲིག་པ་ཅི་རེད་འདི་ལ་ཁྲུ་སེ་གཏོང་ཁོ་ཅི་ཟེར་པ་ཁོ་ཁུ་ནི་ཀོ་རེ་ཁུ་རེ་ཀྱང་ངེ་ན་ལེ། འདི་ག་ཞུས་སེ་ཁྱོང་ཁན་པོ་འདི་གྲོང་པ་ཙ་པིག་ཕམ་ཕོ་ཁན་ཙོགས་པོ་ཁོ་ཀོ་རེ་ཁུ་རེ་ཡོད་ཀྱག་ཤмུ་ལི། ཀོ་རེ་སིང་ཁྲུ་སེ་ཕི་སེ་ནང་དེ་ཀ་ཅབ་སོ་ཅོག་པི་ཀ་ཕུལ་པ་ཚང་དེ་ན་སྐེམ་ཞུས་པ། དེ་ན་སྐུ་དྲག་པོ་ད་སྐེམ་པོ་འདོན། དོ་རེ་ན་ད་ཤགས་པོ་ཚིར་ཚིར་ཚིར་ལ་ཅི་སོང་ག་སོང་ཙི་སི་ག་ན་བཏང་སྐྱ་ལོ་ག་ན་འགུལ་རི་དྭགས་ག་ན་འགྲོགས་ཅི་སོང་སུ་ག་བ་ཡོད་སུ་སྤང་པོ་དེན་ཁེན་ཁེན་ཤ་ཅུན་ཁེས་པ་ཚང་ན། ཁོ་རང་འདི་ན་མི་ཙ་པིག་གྱོང་མ་རིག་ཤད་པི་ན་ཁ་ལོ་གྱོང་པོ་རིག། ཤགས་པོ་ཁེ་ན་ང་སྐུ་དྲག་པོ་སང་ངེ་ན་ལེ་ཁོའི་ཕྱོགས་ལ་མ་བཏང་ཧ་ཨ། མི་མཐུན་པའི་སྡེ་ཕྱོགས་ལ་ཕྱོགས་ལ་ཕྱོགས་ལ་ཆ་ཤེས་ཟེར་ཀྱག་ད་སྤེ་ར་བཏང་བཏང་འདུག་བཏང་ཡིན་ན། བཏང་པ་ཅིག་བན་ཅིག་ན་མ་ན་ཁོ་ཧྲོང་སྐ་ལོ་ངེ་ན་ལེ་ད་དུ་བཟང་ཨང་ལ་ཅུ་སེ་ཁྱེར་འདུག་མ་ན་དུ་ད་ཆོ་མེད་སོང་མ་ན་ཕི་ལོག་ན་ཁྱོང་སེ་ན་བསམ་པ་ཅིག། ད་ཅང་མི་འདུག་པ་ལེ་མ་ན་ང་ད་ངལ་བ་ཅན་ལ་ཁེ་ན་ཤགས་ཐོབ་ཆ་ཟིན་ཐིག་མི་འདུག་པ་ཧ་གོ་ནག་ལེ་ང་། ད་མ་ན་རལ་འགུལ་བ་མ་ཤེས་ན་ཐག་པ་འགུལ་བ་ངང་ཤེས་སེ་ནག་ད་ཧ་གོ་ནག་ལེ་ཟེར་པ་ཅིག་ཁོ་སྐྱོང་སྐྱོང་བཏང་སྐ་ལོ་ངེ་ན་སྐྱོང་སྐྱོང་བཏང་སྐ་ཨ་སྐུ་དྲག་པོ་ལ་མ་ན་ཧྲོང་སྐྱག་བན་ཅིག་ན་ལེ། ཁྱེད་རང་ཅི་ཟེར་འདུག་ཅི་ཀུ་ཅོ་བཏང་སེ། ཤག་ཐག་མ་ཆོད་ད་ཁྱེད་རང་གཞུང་བ་དོ་ཀུ་ཅོ་བཏང་སེ་འོ་ཙོག་སེ་ཁྱེད་རང་ཁ་གྱོང་པོ་ཅོ་སེ། ཡུལ་ལི་ཕྱི་མི་སུང་སེ་ཁ་མ་ཡན་པ་སང་ན། འོ་དོ་ན་ཁྱེད་རང་འདི་ཙེ་ཡ་ཐུག་སེ་ནོག་པ་ཡུལ་ལི་འགོ་བ་མེན་པ་ཕྱི་མི་སུང་སེ་ཀ་ཐག་མ་ཆོད་པ་ང་ཡོང་དགོས་སེ་ནོག་པ། ཁྱེད་རང་རང་ག་ལེན་ཁྲིད་འདུག་ག་སི་རི། དོ་ཙོག་སེ་སྤེ་ར་རོམ་པོ་མ་བཏང་ཁྱེད་རང་ངེ་ལོག་ལ། ཅི་ཁྱེད་རང་ན་ང་འདྲ་འདྲ་ནོག་པ་ཟེར་ཀྱག་ངེ་རང་ལེ། ང་རང་ཁྱེད་རང་འདྲ་འདྲ་ནོག་པ་ཁྱེད་རང་དོ་ཙོག་སེ་སྤེ་ར་བཏང་ང་ད་ངེ་ལོག་ལ་ཟེར་པ། ད་ཁོ་བ་ད་སོང་ཀྱག་ད་ཤག་ནས་ཡོང་ཆ་མེད་ནོག། དེ་ག་སྣང་པ་ང་འདི་མི་ཚང་མའི་ལོག་ལ་ང་སྐར་སི་འདུག། ང་མ་ན་ཕམ་པོ་ཅོས་མ་ན། བསམ་དུས་ན་ཁོ་བཟང་དེ་ན་ཁོ་ཡི་མི་ཤུག་པ་ཅན་པོ་ཡིན་ནོག་པ་ལེ། ཅི་མོ་ལེན་སྐུ་དྲག་ཁེན། ཉེ་རང་ན་ང་ག་འདྲ་འདྲ་ག་ན་ཡིན་ཅན་ལེ། ཡིན་ཅན་ན་ནི་མོ་ནི་ཡིན་ཀི་སང་མེ་ནོག་ཡིན་པ་སང་འདི་ལེ། ཉེ་རང་ཟ་པོར་མི་འདུག། ང་ཟ་པོར་ཡོད་དེ་ཉེ་རང་ཕུལ་ལེ་ངའི་ཟ་པོར་མིན་ན་ཉེ་རང་སྐེམ་བཏང་། ཉེ་རང་ཐེ་པོ་དྲུག་འདུག་ལེ་འདི་ཀ་ཡང་ཅིག་ཅིག། ང་རང་མེ་ནེ་མེད་ལེ་ང་ཏང་ངི་ས་ག་ན་འདྲ་འདྲ་ཡིན་ཅན་ལེ་ཡིན་ཅན་ན། མ་ན་འདྲ་འདྲ་མ་ན་རེ་བ་མེ་ནོག་ཧེ་སྐུ་དྲག་ཁེན་ཞུ་ལེ་ཟེར་ལོ་ཉེ་རང་། ཨ་སྐུ་དྲག་པོ་ཐེབས་དྲུག་ཅིག་ཡོད་ཀྱག་ལེ་ཨི་ཀ་ཐེ་པོ་ཅིག་ཅིག་ཐོ་ཡོད་ཀ་ཅིག། པ་ཚང་ན་པད་ཨ། སྐུ་དྲག་ནང་གྲོང་པ་ཕལ་པ་ནང་ཆེན་མོ་ནང་ཡ་དེ་ཨ་རུ་དེ་ཕྱི་མི་སུང་ཚེ་དེ་དེ་ཟུག་ཡ་ཨ་རུ་ཀ་མ་ན་མ་ཁྱོང་ང་ཁོ་ལོ་ཅག་ནི་ལོག་པོ་ན་པད་མ་ན་སྐུ་མཆེད་ནི་གཟུགས་པོའི་ཀ་ཁྱོང་སྟབས་སེ་ངེ་ན་ལེ། ང་ཏང་ངིས་ཀ་འདྲ་འདྲ་ག་ན་ཡིན་ཅན་སྐུ་དྲག་ཁེན་ཡིན་ཅན་ན་མ་ན་ཡིན་ཀི་སང་ཆ་ཆེ་མེ་ནོག་ཧེ་ནི་མ་ན་ཡིན་ཀི་སང་ཆ་ཆེ་མེ་ནོག། ཉེ་རང་ང་ཟ་པོར་མི་འདུག། ང་ཟ་པོར་ཡོད། ཉེ་རང་ང་བཏང་ཟེར་ཡ། ངའི་གཟའ་འཁོར་མིན་ན་ངའི་ན་སྐྱེར་དོན་དེ་དེ་ཡ་ཨིན་ཅེ་ན་ང་ཏང་སྐ་དྲན་དྲ། ཉེ་རང་ཐེ་པོ་དྲུག་འདུག་ང་ལྔ་མེད་ནས་ཡོད་མེད་ལེ་ཡ་ག་ན་ཨིན་ཅེ་ང་ཏང་དྲན་དྲ་ཉེ་རང་ཐེ་པོ་ཅིག་ཅིག་ཐོ་ཟ་རེ། དྲན་དྲ་ཨིན་ཅེ་ན་མ་ན་ང་ཏང་སྐ་རེ་བ་དྲན་དྲ་མེད་ནོག་མ་ན་ཟེར་ར་མོ་ཉེ་ན་ལེ། ཡོད་དོ་ཟེར་ན་འོ་དོ་ཙོགས་སེ་ཧི་མི་ཤི་པ་ཅན་ནི་གྲར་ཅིག་ཡང་ཌའི་ལོག་ཅིག་འདུག་ཡ་ལེ། ཡོད་པ་ད་དེ་རིང་ཡང་ཉེ་ཞ་ཚང་མ་ཁམས་སྤོ་སེ་ཡང་། དེ་ནས་ང་ཨི་ཧི་མི་ཤུག་པ་ཅན་ནི་གྲར་ཅིག་ཆུང་ཅིག་རིང་མོ་མི་ཞུ་ཨིན་ན་ཞུ། གཟིགས་ས་ད་ཅིག་ས་ན་ད་ཅིག་ཐུགས་ཐད་ན་དེ་ནས་ལའིཀ་མཛད། ངའི་ཨི་ཅེ་ནལ་བོ་ལ་སབ་སི་ཀ་རའིབ་མཛད། ཤེར་མཛད། སྤོབས་པ་ཡ་སྐྱེད་མཛད། ཐུགས་མ་ཐད་ན་ཐུགས་དགོངས་པ་མ་སོང་། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།